ເມນູໃນດວງໃຈຂອງໃຜຫຼາຍໆຄົນເລີຍເມນູນີ້ນະ, ແຕ່ວ່າຈະຫາຄົນທີ່ເຍາະເປັນເຍາະລຳນີ້ຍາກຂະໜາດນັ້ນ. ແຕ່ຖ້າວ່າຜົມອູ້ບໍ່ແຕ້ນະ ເອົາເຕີເນາະ ວັນສິນວັນຫຍັງນະ ລອງໄປສຸ່ມພໍເຕີ ສຸ່ມໄປຫຍິບອັນທີ່ເພິ່ນຕານຂັນເຂົ້ານັ້ນນະ ສຸ່ມມາຄົນຫໍ່ຄົນຫໍ່ ຢ່າງລະຫໍ່ເຕີ ບ້ານນີ້ຫໍ່ບ້ານນັ້ນຫໍ່ນີ້ ແລ້ວມາເຕະພໍເນີ ບໍ່ຢາກຈະເອີ່ຍເລີຍ. ແຕ່ວ່າວັນນີ້ຜົມຈະພາມາແປງຫໍ່ໜຶ່ງແບບເຈ້ມຈົນເຂັ້ມຂຸ້ນເຂົ້າຄົວຫຼາຍໆນະ ເໝາະແນ່ນອນ. ໄປ ແຕ່ກ່ອນອື່ນເລີຍນະ ເຮົາມາພໍພິກຕຳຂ້ຽງໃຫ້ກັນກ່ອນ. ອັນພິກອັນຂ້ຽງມື້ນີ້ແທ້ກໍຈະເປັນພິກແກງມຽງທົ່ວໄປ ກໍຈະມີພິກແຫ້ງ ຂ່າ ຈະໄຄ ຫອມຕຽມ ຫອມແດງ ແລ້ວກໍກະປິ ໃສ່ເຄິ່ງຈ້ອນຕຳສູນກັນນະ ຫຼືວ່າຄົນໃດຈະຕຽມໝາກແຄ່ນ ແກ່ນຫອມປ້ອມກໍໄດ້ເນາະ ຈະນັ້ນກໍເຈ້ມຈົນເໝືອນກັນ. ມາ ແລ້ວກໍຫຼັງຈາກທີ່ເຮົາຕຳພິກຕຳຂ້ຽງເສັດຮຽບຮ້ອຍນະ ກຳນີ້ເຮົາຈະເອົາພິກເອົາຂ້ຽງທີ່ເຮົາຕຳລະໄວ້ຕະກີ້ລົງມາຄົວມາຈາວກັບໄກ່ເນາະ. ນີ້ຈະເປັນໄກ່ເມືອງ ໄກ່ພັນ ໄກ່ຫຍັງກໍໄດ້ ຂໍໃຫ້ມັນເປັນໄກ່ເນາະ. ແຕ່ຖ້າວ່າຄົນໃດບໍ່ກິນໄກ່ກໍປ່ຽນເປັນໝູ ເປັນເນື້ອ ເປັນປາ. ປານີ້ຜົມເຄີຍກິນເທື່ອໜຶ່ງ ເຂົາຈະໃຊ້ປາຫຍັງ ປາສະຫວາຍ ໄດ້ເໝືອນກັນນະຄັບເນາະ. ຫຼັງຈາກນັ້ນເຮົາກໍຈະຄົວຈະຜັດໄປສັກກຳ ແລ້ວກໍຈະໃສ່ບັກເຂືອເທດ ບໍ່ໃຊ່ບັກເຂືອເທດ ກໍຫຍັງ ບັກຖົ່ວ ບັກຖົ່ວຝັກຍາວ ແລ້ວກໍມະເຂືອມະແຂ້ງແດ່ ແລ້ວກໍໝູ່ຜັກໝູ່ໄມ້ນີ້ແທ້ກໍແລ້ວແຕ່ຄວາມມັກຄວາມຊອບໄດ້ເລີຍ. ຜົມກໍຈະໃສ່ໝູ່ອີ່ຫຍັງ ຜັກແຄເນາະ ຜັກແຄ ວ່າໃບຊະພູນະ ແລ້ວກໍຜັກປ້ອມ ຜັກຫອມປ້ອມເປີຫຍັງໝູ່ນີ້ນະ. ກຳນັ້ນເຮົາກໍຈະຄົວຈະຜັດໄປສັກກຳ ໃຫ້ຜັກມັນເລີ່ມຍຸບເລີ່ມຍອບ ແລ້ວກໍປຸງລົດໄດ້ເລີຍ. ການປຸງລົດກໍຈະໃສ່ເກືອ ຜົງປຸງລົດ ຊູລົດ ແລ້ວກໍສຸດທ້າຍນັ້ນແທ້ ຂອງທີ່ຈະຂາດບໍ່ໄດ້ເລີຍ ນັ້ນກໍຄືເຂົ້າຄົວເນາະ. ໃສ່ລົງໄປໜັກໆ ໃສ່ລົງໄປຫຼາຍ ໃສ່ລົງໄປຖ້ວຍຫຼວງໆ ໃສ່ລົງໄປເຕີນະ ມັນຈຶ່ງເໝາະ ມັນຈຶ່ງລຳ. ແລ້ວກໍຫຼັງຈາກທີ່ເຮົາຄົວຂອງທຸກຢ່າງໃຫ້ມັນເຂົ້າກັນໄດ້ທີ່ແລ້ວ ເຮົາຈະເອົາໄປຫໍ່ຄັບເນາະ ກຳນີ້ນະ. ອັນເລື່ອງຂອງການຫໍ່ນີ້ແທ້ ແລ້ວແຕ່ຄວາມສະດວກ ແລ້ວແຕ່ຄວາມສາມາດຂອງແຕ່ລະຄົນໄດ້ເລີຍ. ແຕ່ວ່າການເຍາະຫໍ່ໜຶ່ງຂອງທາງພາກເໜືອນີ້ນະ ກ່ອນທີ່ເຮົາຈະເອົາຊີ້ນລົງມາຍອງມາຫໍ່ຈະນີ້ນະ ເຮົາຈະໃຊ້ໃບມະຕາເສຍ ກໍວ່າໃບຫຍັງ ໃບຍໍ ໄອ້ນັ້ນໜ້າຈະແມ່ນນະ ເອົາມາຮອງກົ້ນໃຫ້ກຳກ່ອນ. ບອກເລີຍວ່າຫໍ່ໜຶ່ງຂອງຄຸນນີ້ສົມບູນແບບທີ່ສຸດແລ້ວ. ແຕ່ຖ້າວ່າຄົນໃດບໍ່ມີ ມັນຫາບໍ່ໄດ້ ມັນຫາຍາກນະ ແກກໍບໍ່ເປັນຫຍັງນະ ບໍ່ຮອງກໍໄດ້ ໄດ້ເໝືອນກັນ. ມາ ແລ້ວກໍກຳນັ້ນເຮົາຈະເອົາຫໍ່ໜຶ່ງທີ່ເຮົາຫໍ່ເສັດຮຽບຮ້ອຍນະ ກຳນີ້ເຮົາຈະເອົາໄປໜຶ້ງເອົາ ໜຶ້ງປະມານ 30 ເຖິງ 40 ນາທີກໍໄດ້ລະ. ແລ້ວກໍກຳນັ້ນກໍຫຍິບອອກມາສັກສອງຫໍ່ ມາຊົມມາເຕະທາງໃນມັນພໍເນາະ ເປັນຈັ່ງໃດເນາະ. ແຕ່ວ່າທີເດັດຂອງຫໍ່ໜຶ່ງນີ້ນະ ສັງເກດເພິ່ນເດີ ອັນໃດວ່າຫັກໄມ້ ກໍວ່າກະລັດໄມ້ສອງອັນນັ້ນນະ ຕຸເຈ້ຈອງແນ່ນອນ. ບໍ່ຊີ້ນໜັກກະເຄື່ອງໃນໜັກ ບໍ່ມີຜັກພ້ອມ. ບໍ່ເຊື່ອກໍລອງໄປເຝົ້າສັງເກດການພໍກັນເດີ ວັນສິນວັນຫຍັງທີ່ເພິ່ນຕານຂັນເຂົ້າ ຕານກົກເຂົ້າຫັ້ນນະ. ນີ້ ຢ່າງເຊັ່ນຫໍ່ນີ້ທີ່ຫັກໄມ້ໄວ້ນີ້ ປະໂທ້ ເຄື່ອງໃນກະຊີ້ນກະນີ້ນະ ປະໂທ້ ມັນຈຶ່ງມີກະຂອງດີອະ ບອກເລີຍ.